ດີເຈຟອກ. ລາວຈະມາບອກວ່າໃຫ້ເປັນໄທ ມັນກໍໄມ່ໃຊ່ ເປັນລາວກໍເປັນລາວນັ້ນແຫຼະ ໄມ່ໃຊ່ເປັນແກວ ແຕ່ຮ່ວມມືກັນເປັນປະຊາທິປະໄຕໄດ້ ໂອເຄນະ. ຕ້ອງເຂົ້າໃຈພາສາລາວ ມັນກໍມີລັກສະນະຂອງມັນ ປະເພນີຂອງເຂົາ ນິໄສຂອງຄົນກໍແຕກຕ່າງກັນເນາະ. ດັ່ງນັ້ນ ເຮົາຕ້ອງສົ່ງເສີມວ່າ ເຮົາຈະໄປກືນກິນເຂົາໄມ່ໄດ້ ຄວາມຄິດຈະໄປກືນກິນໄມ່ໄດ້. ລາວເຂົາກໍຄິດເປັນລາວ ໄທກໍຄິດເປັນໄທ ແຕ່ຮ່ວມໃຈກັນໄດ້ ພັດທະນາຮ່ວມກັນໄດ້. ເຈັບໆ ພໍ່ລຸງ ປັດຈຸບັນລູກຍັງພາລູກພາຫຼານເມຍເປັນຂ້ອຍໃຊ້ຈີນຢູ່. ກໍນັ້ນແຫຼະ ຄັນຮູ້ຈັກວ່າເປັນຂ້ອຍເຂົາ ເຮົາຕ້ອງພາກັນຮ່ວມມືກັນ ປົດປ່ອຍໂຕເອງ ບໍ່ຕ້ອງເປັນຂອງເຂົາ. Les Ukrainiens ont bombardé le pont Crimée encore aujourd'hui. ໂອ້ ເປັນຂ່າວໃໝ່ເດ້ນີ້ທ່ານປະດິດ ບໍ່ທັນໄດ້ຟັງໄດ໋ນີ້ ເພາະວ່າເບິ່ງມື້ກີ້ນີ້ກໍຍັງບໍ່ທັນເຫັນຢູ່. ດຽວຈະເຂົ້າໄປເບິ່ງເນາະ. ຄັນເຮັດສັດປົງໄຄຣເມຍນີ້ກໍມັນບໍ່ແມ່ນງ່າຍແຫຼະເນາະ. ດັ່ງນັ້ນພີ່ນ້ອງ ການປ່ຽນແປງໃນອາຊຽນນີ້ ອາຊຽນຕ້ອງເປັນປະຊາທິປະໄຕ ບໍ່ແມ່ນອາຊຽນເປັນຄອມມິວນິດ. ໄມ່ໃຊ່ ທຸກຄົນເປັນເຈົ້າຂອງປະເທດຮ່ວມກັນ ໄມ່ໃຊ່ ໄມ່ໄດ້ນະ ດີເຈຟອກ. ມັນຈະເປັນປະເທດຮ່ວມກັນໄດ້ຍັງໄງ? ການປົກຄອງກໍຕ່າງ ຜູ້ນຳກໍຕ່າງ. ໄດ້ອີສານໄປກໍພໍແລ້ວ ຄວບຄຸມໝົດແລ້ວ ຈະເອົາທາງລາວໄປອີກ ມັນຄົງໄມ່ໄດ້ນະ. ຕ້ອງຄິດໃຫ້ມັນດີ ແຕ່ຮ່ວມມືກັນນັ້ນໄດ້ ເປັນປະຊາທິປະໄຕ ກໍຍັງບອກເລີຍເດ້ເນາະ. ດັ່ງນັ້ນພີ່ນ້ອງ ການປ່ຽນແປງໃນອາຊຽນນີ້ ຖ້າເປັນແບບຢູໂຣບ ໂອເຄ ສະພາຢູໂຣບ ສະພາອາຊຽນນັ້ນ ອັນນັ້ນຖືກ ອັນນັ້ນ ປະເທດໃຜປະເທດມັນຢູ່ ແຕ່ງົບປະມານເຂົາແບ່ງສັນປັນສ່ວນກັນອັນດຽວກັນ 10 ປະເທດ ເປັນປະຊາທິປະໄຕໝົດ ຮ່ວມມືກັນແບບນັ້ນໄດ້. ເປັນສະພາອາຊຽນວ່າຊັ້ນໄປ ແລະ ປະເທດທີ່ເປັນຄອມມິວນິດນັ້ນ ຕ້ອງຕົກໄປ ຕ້ອງເປັນປະຊາທິປະໄຕເທົ່ານັ້ນ. ເງື່ອນໄຂຂອງຢູໂຣບເຂົາເປັນຫຍັງ? ຖ້າຜູ້ໃດຜິດຫຼັກການ ເຂົາບໍ່ໃຫ້ການຊ່ວຍເຫຼືອ ເຂົາເຕະອອກໄປ ໄລ່ອອກໄປ ແມ່ນບໍ່? ຄືຮັງກາຣີແດກໝູ່ຫຼາຍ ແລະ ວຽດໝູ່ຫຼາຍ ເຂົາບໍ່ໃຫ້ງົບປະມານ ເຈົ້າກໍຈຳເປັນຕ້ອງໄດ້ຍອມ ເຫັນບໍ່ລະ? ດັ່ງນັ້ນ ຢູໂຣບເຂົາຈ່າຍເງິນອັນດຽວກັນ ໂອເຄ ອັນນັ້ນລຸງເຫັນດີນຳ ແຕ່ຕ້ອງເປັນປະຊາທິປະໄຕກັນໝົດ. ບາດນີ້ປະເທດໃດຊິເປັນຫົວໜ້າປະຊາທິປະໄຕນີ້ນະ? ປະເທດໄທນີ້ກໍຍັງເປັນບໍ່ໄດ້ ໄດ້ຍັງເປັນບໍ່ໄດ້ ດຸ້ມໆດອນໆຢູ່ ໜ້ອຍປະຕິວັດ ໜ້ອຍລັດຖະປະຫານ ໜ້ອຍການປະທ້ວງ ເກີດບັນຫາກັນ ມີການລົ້ມການຕາຍ ມີການປະທຸປະທັງກັນຢູ່ບໍ່ແລ້ວ ຍັງເປັນແກນນຳບໍ່ໄດ້. ແຕ່ກ່ອນເຮົາກໍຍັງຄິດວ່າປະເທດໄທນີ້ຈະເປັນແກນນຳ ໄມ່ໄດ້. ກໍໄປເບິ່ງລິໂຕນີເຂົາ ປະເທດນ້ອຍໆ ເຂົາກໍຢູ່ໃນຢູໂຣບ ເຂົາກໍຢູ່ໃນນາໂຕ. ປະເທດເລັກໆ ປະຊາກອນລ້ານກວ່າຄົນແຖວນັ້ນ ກໍຍັງເປັນປະເທດເດ້ ຈະໄປຮ່ວມກັບໄທໄມ່ໄດ້. ແຕ່ຮ່ວມມືກັນພັດທະນາໄດ້ ຄືເປັນອາຊຽນ ແຕ່ເປັນປະຊາທິປະໄຕກັນໝົດເນາະ. ສະບາຍດີທ່ານເດືອນ. ຣັດເຊຍຖືກຢູເຄຣນຫຼິ້ນຕອບໂຕ້ຢ່າງເຈັບແສບ, ຈີນບີບທອງລຸນ ແລະ ສອນໄຊເອົາໜີ້. ແມ່ນ, ອັນນັ້ນແມ່ນ. ຖ້າຢາກໃຫ້ມັນເຕັມໃບກໍຕ້ອງທຳໃຫ້ມັນເຕັມໃບຊິ ນັ້ນແຫຼະ. ຖ້າຕັດຂົວໄຄຣເມຍໄດ້ ຣັດເຊຍກໍມີຄວາມລຳບາກທາງການລຳລຽງອາວຸດ. ຄິດວ່າມັນຄົງຈະບໍ່ມີບັນຫາ ໄດ້ຕໍຣັສມາມັນກໍຕັດໄດ້ແຫຼະ. ເຂົາກຳລັງສ້າງຕໍຣັສຂຶ້ນມາເອງນະ. ຈະຫຼວດຮາປູນນັ້ນແຫຼະ ອີຮາປູນບໍ ຫຼືແມ່ນຫຍັງ ທີ່ຈະສ້າງເປັນຕໍຣັສນະ ເຂົາຈະເອົາບໍລິສັດນີ້ແຫຼະສ້າງ ເພາະມັນຍິງໄປເຖິງໄຄຣເມຍໄດ້ເລີຍເດ. ມີແຕ່ເອົາລະບົບຂອງຕໍຣັສມາສ້າງ ທີ່ເຢຍລະມັນມອບເງິນໃຫ້ນະ ຢູເຄຣນສ້າງໄດ້ ເພາະເຂົາໃຫ້ບົດຮຽນເດ ເຂົາໃຫ້ຕຳລາເດ ກໍຄືໂດຣນຫັ້ນແຫຼະ ເຂົາເຮັດໄດ້. Union with Thailand is the only to save Lao from Vietnamese and Chinese. ແມ່ນອັນນັ້ນນະ Lao can come autonomous relation with Thailand. ຄົງຈະເປັນໄປບໍ່ໄດ້ ທີ່ລາວຈະໄປເປັນອັນນັ້ນນະ ອັນນັ້ນ ເປັນແຕ່ແຂວງໜຶ່ງຊື່ໆ. ລາວກໍເປັນລາວນັ້ນແຫຼະ ແຕ່ຕ້ອງເປັນອາຊຽນຫຍັງວະເນາະ. ເຮົາທຳງານບໍ່ແມ່ນເຮົາຢາກໄປເປັນ ຂຶ້ນກັບປະເທດໄທກໍບໍ່ແມ່ນເດ້ ຂຶ້ນກັບຫວຽດນາມກໍບໍ່ແມ່ນເດ້. ເຮົາຕ້ອງເປັນເອກະລາດ independent ຕ້ອງເປັນ independent. ຜົມໂອນເງິນໄປຊ່ວຍຄົນລາວສ້າງບ້ານຕະຫຼອດຄັບ ໂອນໃຫ້ບ່າວຕຽງ ຢູທູບເບີລາວໄປຊ່ວຍຄັບ. ຂອບຄຸນມາກຄັບ. ເຂົ້າໃຈຢູ່ເນາະ ແຕ່ທາງການເມືອງກໍເປັນອີກແບບໜຶ່ງເດີ. ເລື່ອງຄວາມນິຍົມສ່ວນຕົວ ຫຼື ຄວາມເຫັນໃຈສ່ວນຕົວນັ້ນສຸດຍອດເນາະ. ທຳບຸນກໍໄດ້ບຸນ ທຳທານກໍໄດ້ທານ ທຳດີກໍໄດ້ດີນັ້ນແຫຼະເນາະ. ສະບາຍດີພົນ. ແຄ່ທາງພາກອີສານຍັງມີບັນຫາກັບທາງພາກກາງດຽວກັນ ກະຢຽດກັນຢູ່ບໍ່ຊ້ຳ ຍັງຢາກມາໃຫ້ລາວມາຮ່ວມເປັນປະເທດດຽວກັບໄທອີກ ຊິບໍ່ວຸ່ນວາຍ ຫຍຸ້ງວຸ່ນວາຍຄັກກວ່ານີ້ອີກບໍ່? ວັນນີ້ປະຊາຊົນທັງສອງປະເທດຖຽງກັນຕະຫຼອດ. ມັນກໍບໍ່ໄດ້ມີບັນຫາດອກ ແຕ່ບໍ່ໄດ້ໝາຍຄວາມວ່າຈະໄປຂຶ້ນກັບ ເປັນອາຊຽນ ບໍ່ມີໃຜເອົາລັດໃຜ ບໍ່ມີໃຜເອົາປຽບໃຜ ແລ້ວກໍແລ້ວ. ສະບາຍດີເພັດສະຫວັນເນາະ. ໃຫ້ທຸກຄົນໄດ້ເຂົ້າໃຈຈັ່ງຊັ້ນແຫຼະ ໄດ້ເຂົ້າໃຈວ່າເລື່ອງຫຼັກການປະຊາທິປະໄຕ ປະເທດໃຜປະເທດມັນ ເຄົາລົບຊຶ່ງກັນແລະກັນ. ຈະເປັນປະເທດເລັກໆ ເຮົາກໍເຄົາລົບ ເຮົາໃຫ້ກຽດ. ໄມ່ໄດ້ໝາຍວ່າຄົນໄທນີ້ດີກວ່າຄົນລາວ ຫຼື ຄົນລາວດີກວ່າຄົນໄທ ໄມ່ໃຊ່. ຄົນແຕ່ລະຄົນໃນຊາດນັ້ນກໍມີຄົນເກັ່ງຄົນດີທຸກຄົນນັ້ນແຫຼະ. ບັກສະຕຽວລິມ was right about everything. ພີ່ນ້ອງ ວ່າຈັ່ງໃດກໍໃຫ້ຕ້ອງຕຽມພ້ອມເພື່ອປະຊາທິປະໄຕ. ຖ້າເອຊຽນນີ້ກາຍເປັນແບບຢູໂຣບນະ ອັນນັ້ນໂອເຄ. ອັນນັ້ນຖືກຕ້ອງຢູ່ ອັນນັ້ນນະ ແຕ່ວ່າມັນກໍເປັນປະຫວັດກະເກົ່າໄປແລ້ວ. ຮູ້ຢູ່ວ່າແມ່ນມີຄົນລາວໃນໄທ ຮູ້ຢູ່ວ່າມີຄົນລາວໃນພະມ້າ, ຮູ້ຢູ່ວ່າມີຄົນລາວໃນຂະເໝນ, ຮູ້ຢູ່ວ່າມີຄົນລາວໃນສິບສອງພັນນາ. ແຕ່ເຮົາຈະໄປກັບຄືນໂຕນັ້ນ ມັນເປັນໄປບໍ່ໄດ້ແລ້ວ. ພຽງແຕ່ຕອນນີ້ຕ້ອງໄປໃຫ້ມັນເປັນປະຊາທິປະໄຕ. ເໝືອນນະ ມີຄົນເຢຍລະມັນຢູ່ໃນເບນຢຽມ, ມີຄົນເຢຍລະມັນໃນສະວິດເຊີແລນ, ມີຄົນຢູ່ ກໍບໍ່ໄດ້ໝາຍຄວາມວ່າຕ້ອງກັບກາຍໄປຂຶ້ນກັບເຢຍລະມັນ, ບໍ່ແມ່ນ. ເຂົາກໍເປັນປະເທດນັ້ນແຫຼະ ແຕ່ມີຄົນເຢຍລະມັນໃນປະເທດຕ່າງໆເນາະ. ຢູ່ໃນ ເຂົາຮ້ອງວ່າອອສເຕຣຍ ກໍມີຄົນເຢຍລະມັນ ມີເຊື້ອຊາດເຢຍລະມັນເຍອະ ແຕ່ບໍ່ໄດ້ໝາຍຄວາມວ່າຈະຕ້ອງກາຍໄປເປັນເຢຍລະມັນເດີພີ່ນ້ອງເດີ. ເປັນປະເທດໃຜປະເທດມັນນັ້ນແຫຼະ ຕໍ່ຂຶ້ນຮ່ວມມືກັນ. ຢູ່ບ່ອນໃດກໍເປັນບ່ອນນັ້ນ. ຢູ່ອີສານກໍເປັນຄົນລາວອີສານ ເຊື້ອສາຍດຽວກັນ ໄປມາຫາສູ່ກັນ ພັດທະນາຮ່ວມກັນໄດ້. ຖ້າຜູ້ໃດຢາກເປັນລາວກໍມາຢູ່ລາວ, ຜູ້ໃດຢາກເປັນໄທກໍໄປຢູ່ໄທ. ກໍມີຄົນຊິເລືອກໄປເປັນໄທກໍມີ, ມີຄົນຊິເລືອກໄປເປັນລາວກໍມີໃນນັ້ນ. ແຕ່ລຸງສຸນທະລານີ້ແມ່ອີສານແມ່ໄທແທ້ໆ, ລຸງກໍຍັງເລືອກເປັນລາວ. ເຮົາມີສິດເລືອກເນາະ. ໃນຕອນນີ້ຄືການຕໍ່ສູ້ເພື່ອບໍ່ໃຫ້ຍຶດຄອງນັ້ນແຫຼະ. ຕ້ອງຍຶດແບບນັ້ນ. ເຮົາຈະອ່ານກວມກິນກັນບໍ່ໄດ້ເນາະ. ຊິຊ່ອຍກັນ ບໍ່ຕ້ອງອ່ານກິນກັນ, ຕ້ອງອ່ານຊ່ອຍກັນ, ປົດປ່ອຍຊ່ອຍກັນ. ຄັນອ່ານກິນກັນ ໝາຍຄວາມວ່າ ນັ້ນກໍເປັນສັດຕູອັນໜຶ່ງອີກເນາະ. ຄືຄົນຈະກິນເຮົານີ້ນະ, ເຮົາຈະໃຫ້ກິນໄໝ? ໄມ່ໃຫ້ກິນ. ເມື່ອກ່ອນໄທກໍເຄີຍເປັນປະເທດລາວ ສະໄໝເຈົ້າຟ້າງຸ່ມ ອານາຈັກລັດ ອັນນັ້ນເປັນເລື່ອງສະໄໝກ່ອນ ອັນນັ້ນ ສະໄໝກ່ອນມັນເປັນໄປແລ້ວນະ. ເຮົາຈະມາຮື້ຟື້ນໃຫ້ມັນເກີດຄອນຟລິກ ເກີດສົງຄາມກັນເຮັດຫຍັງ? ເຮົາຈະໃຫ້ມັນເກີດສົງຄາມ ມັນຊິມີຫຍັງ? ເກີດກໍຂ້າກັນໄປຂ້າກັນມາ ບໍ່ມີຫຍັງ. ຢູ່ປະເທດໃດກໍຢູ່ໄປໂລດ. ຊິເປັນຄົນລາວຢູ່ປະເທດໄທກໍສຸດຍອດ, ຊິເປັນຄົນໄທຢູ່ປະເທດລາວກໍສຸດຍອດ, ແຕ່ຕ້ອງເຄົາລົບກັນຢູ່ຊາຍແດນນັ້ນແຫຼະເນາະ. ໃຫ້ທຸກທ່ານຕ້ອງເຂົ້າໃຈຢ່າງນີ້ໃນການຕໍ່ສູ້ເພື່ອປະຊາທິປະໄຕ. ຄັນຕໍ່ສູ້ເພື່ອຢາກໃຫ້ຄົນມາເປັນໄທໝົດ ມັນກໍເປັນໄປໄມ່ໄດ້. ຄັນຕໍ່ສູ້ເພື່ອຢາກໃຫ້ຄົນອີສານນີ້ມາເປັນລາວໝົດ ມັນກໍເປັນໄປໄມ່ໄດ້. ມັນເປັນໄປບໍ່ໄດ້ເນາະ. ແນວໃດມັນກໍຍອມກັນບໍ່ໄດ້ແນວນັ້ນນະ. ອະດີດມັນຜ່ານໄປແລ້ວ, ຢູ່ກັບປັດຈຸບັນດີກວ່າ. ໃຊ່. ເຮົາຕ້ອງເຄົາລົບຊຶ່ງກັນແລະກັນ. ຄົນລາວຄົນໄທພີ່ນ້ອງກັນແທ້ໆ. ຕ້ອງສົ່ງເສີມກັນໃນການທຳດີນະ. ອັນນີ້ຄວນຈະສົ່ງເສີມໃຫ້ລາວທຳດີ, ໃຫ້ລາວເປັນປະຊາທິປະໄຕ. ຜົມເຫັນດີທີ່ປະເທດໄທຈະອຸ້ມປະເທດລາວນີ້ໃຫ້ເປັນປະຊາທິປະໄຕ, ອັນນັ້ນສຸດຍອດ. ລຸງ, ຝຣັ່ງກໍເຂົ້າມາເບິ່ງຄືກັນຢູ່ບໍ່ ຢູ່ລຸງ. ຝຣັ່ງກໍມີ. ຝຣັ່ງເຂົາຟັງລຸງເວົ້ານີ້, ອາເມລິກາຟັງລຸງເວົ້າ, ເຂົາກໍເອົາ AI ແປເດ້. ເຂົາເອົາ AI ແປ. ມື້ກ່ອນເດ້ ລູກເຂີຍລຸງເຂົ້າມາຟັງ, ເພາະວ່າລຸງຖ່າຍທອດມາແຕ່ພຸ້ນ, ແຕ່ບ່ອນເຮືອພຸ້ນນະ. ມັນເຂົ້າມາເບິ່ງ, ມັນຢາກເຫັນເມຍມັນ, ເມຍມັນໄປນຳລຸງເດ້. ຢາກເຫັນລູກສາວລຸງໄປເດ້. ມັນກໍເຂົ້າມາຟັງລຸງໃນຊ່ອງລຸງແຫຼະ. ມັນຟັງບໍ່ເຂົ້າໃຈ, ມັນກໍເອົາ AI ແປ. ໃຊ່ ຕົງໄປຕົງມາຄັບ. ໄມ່ຕ້ອງເອົາລັດເອົາປຽບກັນ. ຄົນທີ່ເອົາລັດເອົາປຽບກັນນັ້ນ ຄືຈ້ອງຈະທຳສົງຄາມນະ. ຢູ່ມາວ່າເຈົ້າສູ້ໆອ້າຍເດີ ຄຳເຜີຍ ອ້າຍສາຍກົງຈັກ ທີ່ລາວພາລູກນ້ອງໄປໂຈມຕີດ່ານວັງເຕົ່າ ລາວກະຕາຍແລ້ວເດີ. ສາຍກົງຈັກ ຄຳເຜີຍສາຍກົງຈັກ ລາວກໍຖືກຫຼອກຫັ້ນແຫຼະ. ລາວຖືກຫຼອກ. ເຮົາກໍຢາກບອກ ແຕ່ກໍຕອນນັ້ນມັນບໍ່ມີໂທລະສັບ ບໍ່ມີຫຍັງ. ມັນມີຄົນຕັ້ງໃຈຫຼອກເດີ. ເລື່ອງວັງເຕົ່ານັ້ນ ມີຄົນວາງເອົາອາວຸດອອກມາໃຫ້ ແລ້ວກໍທຳລາຍບໍ່ໃຫ້ຍິງໄດ້. ພວກນັ້ນກໍບໍ່ຈັກທີບຈັກແດນພີສັງ ກໍໄປຈັບ. ກໍມີຄົນໄທຈຳນວນໜຶ່ງ ເຂົາຫຼອກໄປ ເຂົາຊື້ຈ້າງໄປ ເພື່ອສ້າງເລື່ອງ ເພື່ອຈະຫາເລື່ອງບໍ່ໃຫ້ພວກຕໍ່ສູ້ກູ້ຊາດໄດ້ໄປຢຽບດິນໄທໄດ້ ເທົ່ານັ້ນຊື່ໆ. ຕັ້ງແຕ່ກ່ອນກູ້ຊາດນີ້ກໍເກີດມາ ກໍມີຄົນສະໜັບສະໜູນ ກໍຄືຂ້າພະເຈົ້າເວົ້ານະ ຂ້າພະເຈົ້າເຫັນໝົດເນາະ. ຄັນເວົ້າໄປຫຼາຍ ເວົ້າໄປຫຼາຍມັນກໍອາຍເພິ່ນເນາະ ອາຍ ລຸງອາຍເດ້. ຄົນທີ່ກະທຳໄມ່ດີລຸງກໍຮູ້ ຄົນທີ່ກະທຳດີລຸງກໍຮູ້ ແຕ່ໄມ່ຢາກພູດແຄ່ນັ້ນ. ຖ້າມີໂອກາດກໍພໍໃຈປົກປ້ອງພໍ່ລຸງທັງຊີວິດເດີພໍ່ລຸງ. ເຈົ້າ ຂອບໃຈຫຼາຍໆເນາະ. ປົກປ້ອງພໍ່ລຸງກໍຄືສ້າງໂຕເອງ ເພິ່ງໂຕເອງ. ຖ້າຢາກໃຫ້ຖືກໃຈລຸງນັ້ນ ຢາກເຫັນດີກັບລຸງນັ້ນ ຄືຕ້ອງປົກປ້ອງໂຕເອງ. ລຸງນີ້ເຫັນລູກຫຼານຢູ່ດີກິນດີ, ເຫັນລູກຫຼານປອດໄພ, ເຫັນລູກຫຼານກ້າວໜ້າໃນແຜ່ນດິນ, ເຫັນລູກຫຼານມີປະຊາທິປະໄຕ, ຄວາມສຸກຂອງລຸງໜ້າຕາເບີກບານໂລດ.